ཇུ་ལེ་ཚང་མ་ལ། ཚང་མའི་སང་ལ། ཚང་མའི་སང་ལ་ད་ང་ཏང་ཚང་མ་འཇིགས་ཤེས་ལ་ཀི་འཇིགས་ཤེས་བཟོ་དེ་ཅན་སོང་ང་ལེ། ཅི་ཟེར་ན་རྒྱལ་བ་ཡིད་བཞིན་ནོར་བུ་ཡང་གོ་མ་ནེ་ང་ཏང་མཇལ་ཅེས་ཐོབ་སྟེ། དེ་ནེ་དེ་རིང་ནེ་བཀའ་ཆོས་སལ་ཅེས་ནོག་ཡ་ལེ། ཞི་བའི་ཚལ་ལ། དེ་ནེ་དག་ས་ང་ཡ་ཞི་བའི་ཚལ་ལ་སླེབས་ཏེ་ནེ་ཡ་ལེ། དེ་ནེ་ང་ཡ་སྔ་མོ་ག་རི་6་ཅིག་ཙོགས་ཤིག་ག་བིང་སྤིན་ཡ་ལེ། དེ་ནེ་ང་ཡ་གན་ཊ་2་ཊེ་ར་ཕིག་ན་ཁད། དེ་བོ་ངས་དེ་ཕི་ཤད་དེན་ལེ། ཅི་ཟེར་ན་ཐོ་རེ་ནེ་མགྱོགས་པ་བིང་ཅེས་ཟེར་ཕི་ཡ། གལ་ཏེ་ངེ་ཞང་དེ་རིང་ལེཊ་སོང་སྟེ་ཡོད་ན་འཇིགས་ཤེས་རན་ཏེ། ང་ཡ་ཙོགས་ལ་གན་ཊ་2་ཁད་ཡོད་ན་ངེ་ཞ་ཙེག་སྔན་རེ་ཡ་བིང་ང་ཟ་ཐོ་རེ་ང་ཡ་མགྱོགས་ས་རེ་བིང་ཡིན་བསམ་སྟེ་ཡ་ལེ། འཇིགས་ཤེས་གོར་ཟེར་ལེ། དེ་ནེ་དེ་ཕི་ཡ་ཐོ་རེ་ག་རི་4་ཡ་བིང་ང་། ཐོ་རེ་ང་ཡ་4་ཀ་ལ། ཐོ་རེ་ང་ཡ་4་ཀ་བིང་ཡིན་བསམ་ཡ་ལེ། བཀའ་ཆོས་ལ་འོ་དེ་རིང་ལེཊ་མ་སོང་། མ་ལབ་རིན་པོ་ཆེ་ལེ་བཞེངས་ཚར་ཏེ་འདུག་པིན་པ། འོ་བཀའ་ཆོས་ལ་ད་ལེཊ་མ་སོང་ལེ། བཊ་རིན་པོ་ཆེ་ལེ་བཞེངས་ཚར་ཏེ་འདུག་པིན། དེ་ཕི་ཡ་ཐོ་རེ་ནེ་མགྱོགས་ས་རེ་ཡོང་ཡིན་བསམ་ལེ། དེ་ཕི་ཡ་ཁོང་5་ཀ་བིང་སྤིན་ཇག་པིན་ཡ་ལེ། ང་ཡི་མདུན་ལ་འདུག་མཁན་རིག། དེ་ནེ་ཁོང་སའི་ཊའིམ་མེ་ཀ་ལེབས་ཏེ་མ་སྟ་ཇ་ག་ཐོབ་སྟེ་མ་སྟ་རིན་པོ་ཆེ་ལེ་མཇལ་དག་ཡ་ལེ། དེ་ཕི་ཡ་ལེ། དེ་ནེ་དེ་རིང་ངས་ཆུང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 ་ཀི་ལིབས་རིག་ནན་པིན་ཡ་ལེ། དེ་ངེ་ཞ་ར་སྟ་ནན། དེ་ནེ་ཡ་དེ་ལེ། མི་རག་པ་བ་ལེ་ད་ཅི་རིག་ཟིན་ནོག་པ་ལེ། ཨ་ལ་ལེ། ལེ་མེ་ན་ལ་ཞུམ་ཇེ། ཧ་ལེ། ཧ་ལེ། ཟམ་པ་བི་ནི་མི་བི། ཀོ་ལུ། ཀོ་ལུ། ཅིག་ཅིག། པོལ། ཧེ་ལོ་པོལ། ཏེ་ང་ཡ་དག་ས་ལོག་སྟེ་ཆེན་ཡང་ཨིན་ཡ་ལེ། ཨང་ཅན་ཅི་ཅོད། ཏེ་ནེ་དེ་རིང་ཀ་ཆོས་པོ་གོ་མེ་ཞ་ཀ་ཆོས་པོ་ཐོན་ཡ་ལེ། ཏེ་ནེ་ང་ཡ་ཆེན་ནིན་ཏེ་ནེ་ང་རང་དེ་རིང་ཀ་ཙམ་ཅིག་ཧ་གོ་ཏེ་བེ་ནང་ཁོ་རིན་པོ་ཆེ་ལེ་མང་ཆེད་པོ་མང་ཆེད་པོ་ཁེ་ཏེ་ནང་ང་ཏང་རིགས་ལམ་སྦྱང་ཅེས་གཅིག་པ་གཉིས་པ་བདག་མེད་ཐ་ལ་ལེ་སེལཕ་ལེས་ནང་གསུམ་པ་ཁེ་ཏེ་ནང་ང་ཏང་སེམས་པ་རྒྱལ་ལ་ཅོ་ཅེས་སེམས་པ་རྒྱལ་ལ་ཅོ་ཅེས་ཀའོ་ཁོང་ནེ་ཨི་ཙམ་ལོ་རྐྱང་ཀ་མོལ་ལེན་ཡོངས་ཏེ་ནོག། ཏེ་ནེ་འོ་ཏེ་བོའི་ཚང་གི་ཀ་མང་རིག་ཟུག་མོལ་ལ་རག་པིན་ལེ། མ་ཏླབ་ཀ་ཟུག་ག་ཁོང་ནེ་མོལ་ལ་རག་གི་ཁོང་ལ་མ་ཏླབ་ཀི་རྒྱ་མི་ཁེ་ཏེ་ནང་ཙམ་ཅིག་ཁོང་ལ་ཨུ་ཚུགས་ནང་ཁོང་ནེ་ཁེ་ཏེ་ནང་རི་ཨེག་ཤན་པོ་ཁེ་ཏེ་ནང་ཧ་མེ་ཤ་པ་ཡར་ནང་ཏེ་ན་ཁོང་ལ་ཧ་གོ་ནོག། ཁོང་ནེ་ཀ་སྙིང་རྗེ་ཧ་ཡི་ཁོང་ལ་ཧ་མ་གོ་དུག་ཅོས་ཏེ་ནོག་ཧ་ལ་དུག་སམ་ཅི་ཞིག་ཏེ་གུན་ཐུག་ལེ་མོ་མོལ་ལ་ཛད་ད་རག་ལེ། ཏེ་ནེ་ཏེ་བོའི་ཀ་ནེ་ང་ཏང་མ་ཏླབ་སྦྱང་ཅེས་མང་པོ་དུག་ག་ལེ། ཏེ་ནེ་ང་ཏང་ཚང་མས་ཀོ་ཤིཤ་ཅོ་ལེ་ཀི་ང་ཏང་ཙ་པིག་ཅིག་ཚང་མ་པྲེག་ཊིས་ཅོས་ཏེ་ཏེ་ནེ་འཇིག་རྟེན་པོ་ཙེག་ཅིག་ལེ་ཡ་རིག་གྱུར་ཅིག་ཅེས་སེ་ཏེ་ནེ་ཐོ་རེ་ཡང་མཇལ་ཡིན་ལེ། ཡ་ཇུ་ལེ།